ཚང་མ་ལ་ཇུ་ལེ། ཡང་ཇུ་བློན་ཆེན་མཁྱེན། དེ་རིང་ངས་ཝན་ལེ་བློན་པོའི་སྐོར་ལ་མདོར་བསྡུས་ཤིག་གི་སྙན་ལམ་མ་ཕུལ་ཡིན་བསམ་མ་རག་ཇུ། བརྒྱ་ཕྲག་ཧ་ལམ་15 16པའི་ནང་ང་ནམ་རྒྱལ་པོ་འཇམ་དབྱངས་རྣམ་རྒྱལ་ཡང་ཁོང་སྐུ་ཚེ་མཇུག་ག་དེ་ན་ཙོགས་ལ་སེང་གེ་རྣམ་རྒྱལ་དེ་ན་ཙོགས་ལ་བདེ་ལྡན་རྣམ་རྒྱལ་ལི་དེ་ནི་རྒྱལ་དབང་གསུམ་མི་སྐབས་པའི་ནང་ཝན་ལེ་བློན་པོ་སྐྱོད་མཁན་པོ་ང་ཏང་དཔང་པོ་ཨ་བིང་འདུག་ཇུ། དཔང་པོ་གཅིག་གཅིག་པོ་ང་ཏང་ལེ་ཆེན་སྐུ་མཁར་རི་སྒོ་ན་ནང་འོངས་པོ་དེ་ནི་ཝན་ལེ་བློན་པོའི་འདོམ་གང་ཡོད་མོལ་ཏེ་ཚང་མ་མོལ་ལ་ནོག་ཇུ། གཉིས་པའོ་དེ་ནི་ཝན་ལེ་བློན་པོ་ཝན་ལ་ན་ལེ་ཨ་དེ་ནི་ང་ཏང་ཏ་རུའི་རྟ་སྐོར་རྩེ་ཟེར་མཁན་ནི་ཕོ་ལོང་པའི་ཀ་དོན་ཛར་དོན་དེ་ན་ཞག་ཤིག་ག་སྐྱོད་དད་པིན་ཇུ། དེ་ནི་ཞག་ཤིག་ག་སྐྱོད་དེ་ཀ་ཅུ་མ་ཡང་ན་ཐེག་ཆེན་ནི་ནང་དེ་ནི་མི་ཚང་མས་ཁོང་ང་ཚིག་སྟེ་ཡ་ཕྱེ་མ་བཏགས་སོང་སྟེ་བྲལ་མ་བཏང་དང་མཉམ་པོ་དེ་ནི་ཁོ་རང་སྐེད་པའི་ཡང་ན་པི་ཆག་ཕིངས་སེ་སྐེ་ཀ་བཙུགས་སེ་དེ་ནི་དེ་ཀ་མ་སྐྱིད་པོ་ན་མཉམ་པོ་འདུག་གད་པིན་མོལ་མཁན་པོ་ང་ཏང་ཡང་མོལ་ལ་ནོག་ཇུ། དེ་བོ་མེན་པ། དེ་ནི་དྲག་ཞན་ཚང་མ་ལ་དོན་ཏང་ལྷངས་བི་རུ་རུ་བི་རུ་ཁྱོང་ང་དང་མཉམ་པོ། དེ་ནི་ཁོང་ཉེ་རང་ལ་དེ་ཚང་མ་ཤི་ལང་ཡང་ན་ལྕགས་ཀྱི་བཅུག་བཏང་ཀ་ཟེར་འདུག་ག་ཇུ། དེ་བོ་མེན་པ་ཉེ་རང་ལ་ཁོང་རང་དོན་ཏང་པོ་མ་ན་ལྷངས་བི་རུ་རུ་བི་རུ་ཁྱོང་ང་ནང་བཞིན་པོ་ཅོས་སེ་དོན་ན་པིན་མོལ་མཁན་ཙོགས་ལ། དེ་ནི་ཁོང་རུང་སྤི་ན་མ་ནི་སལ་ཁྱུད་དང་སྟངས་མ་ནི་སྟི་སི་གྲངས་མེད་ཡོད་དེ་ནོག་ཇུ། དེ་ནི་དེ་སལ་ཁྱུད་དང་སྟོབས་པའི་བཞག་སྟེ་དེ་ནི་ཁོ་བརྒྱའི་ནང་ན་གཉིས་ཟེར་བརྒྱའི་ནང་ན་གསུམ་ཁོ་མི་འགྲིག་ཅེས་མ་ནི་ཡོང་ཅེས་ལ་ཇུ། ལ་དྭགས་སི་ནང་ཉེ་རང་ཁོང་མ་འགྲིག་མཁན་མ་ནི་མང་པོ་ཞིག་ཡོང་སོག་གཅིག་གཅིག་དེ་ནི་གཉིས་པ་ཁོང་ངི་བཙུན་མོ་ཨ་དེ་ནི་ང་ཏང་དོམ་ཁ་རི་བློན་མོ་ཞིག་ཞུ་བ་མཛད་ཐོག་ཇུ། དེ་ནི་རྟེན་འབྲེལ་ཞིག་ཆུགས་མཁན་པའི་བཞག་སྟེ་བློན་མོ་ན་མཉམ་པོ་ཕྲ་ཕྲུ་གུ་མ་ནི་མ་སོང་ཐོག་ག་ཇུ། ཕྲ་ཕྲུ་གུ་མི་ཆས་པའི་བཞག་སྟེ་དེ་ནི་ཁོང་ངི་སྐེ་ན་ཙ་པིག་ཞིག་ཐེ་ཚོམ་ནང་རྣམ་རྟོག་བཞུགས་མཁན་པའི་བཞག་སྟེ་དེ་ནི་ཁོ་རང་ཝན་ལ་མ་པདྨ་ཞུ་མཁན་ཅིག་ན་མཉམ་པོ་འབྲེལ་བོ་ར་མཛད་ཁོག་ཇུ། ཀ་བའི་བཞག་སྟེ་དེ་ནི་ཁོང་ང་རྒྱལ་རྒྱུད་སྤེལ་མཁན་ནི་རྒྱལ་པོ་བཏང་ཐུབ་ཡིན། ཡ་ཉེ་རང་གཉེན་དྲུང་སྤེལ་མཁན་ནི་སྲས་མོ་བཏང་ཐུབ་ཡིན། མོལ་མཁན་པོ་བསམ་པའི་ནང་ཁུར་ཐོག་པ་ཡིན་ནའང་དེ་ནི་ཁོང་ངི་རྟེན་འབྲེལ་ཞིག་ཀ་རུ་ཆུག་ནང་ཆུག་སྐག་ཇུ། དེ་ནི་དེའི་སྐོར་ལ་ཁོང་ང་ཡང་ཞིབ་གསལ་ཞིག་ང་ཏང་ཡོད་དེ་ནོག་ཇུ། ད་དེ་ན་ཙོགས་ལ་ཉེ་རང་དེ་ནི་ཅི་སོང་ཐོག་ཟེར་ན་མཉམ་པོ་གཅིག་གཅིག་ད་ཉེ་རང་ལེ་དོམ་ཁ་རི་བློན་མོ་ན་མཉམ་པོ་ཙ་པིག་ཞིག་མ་འགྲིག་མཁན་པའི་བཞག་སྟེ་དོམ་ཁ་རི་བློན་པོ་ཨ་ཙ་པིག་ཐུགས་ཁྲོ་སྐྱོད་ཐོག་ལེ། གཉིས་པ་དེ་ནི་ང་ཅག་རང་ཝན་ལེ་ནང་དཀར་པོ་པ་ན་ནག་པོ་པ་ཟེར་ཏེ་མི་གཅིག་གཉིས་ཤིག་བློན་པོ་མ་འགྲིག་མཁན་ཡོང་ཐོག་ལེ། གསུམ་པའོ་དེ་ནི་ལ་དྭགས་སྒང་མའི་ནང་དེ་ནི་དྲག་ཞན་ཁ་ཅིག་ཁ་ཅིག་ཁ་ཅིག་ཡང་ཚིག་སེ་ཟེར་ནང་ཡ་ཕྱེ་མ་བཏགས་སོང་སྟེ་ཟེར་ནང་མི་ཚིག་ཅེས་ཡོད་མཁན་པའི་བཞག་སྟེ་དེ་ནི་རྒྱལ་པོ་ཨ་མ་ནི་ཧྲུག་ཞི་ཧྲན་ཏེ་བཏང་སོག་ག་ཇུ། དེ་ནི་རྒྱལ་པོ་མཁྱེན་ད་ང་ཏང་མ་ནི་ཝན་ལེ་བློན་པོའི་དམག་གང་ཆ་ཅོ་རུག་ལོ་ཟེར་སེ་ཉེ་རང་ལེ་བ་ཡ་མཚན་ཝན་ལེ་བློན་པོ་ན་ང་མ་ཉེ་མོ་ཡོད་པ། དེ་ནི་ཁོང་སྐུ་དྲིན་ང་ཏང་ལགས་སོ་མ་ནི་བརྗེད་ཅེས་མེད་ཅི་ཟེར་ན་ཝན་ལེ་ཡུལ་ནང་ཡུལ་ལྗོངས་པོ་དེ་ནི་ལྕགས་བིང་སའི་ཡུལ་ཞིག་ཡིན་ནོག། དེ་ནི་ཝན་ལེ་ཡུལ་པོ་ནགས་མང་པོ་ཡོད་སའི་ཡུལ་ཞིག་ཡིན་ནོག། དེ་ནི་དེ་ནགས་པོ་ཚང་མ་སོལ་བ་ས་དེ་ང་ཏང་ལྕགས་ཅོས་སེ་ལེ་ཆེན་ཁུམ་ཁར་བཞག་ཙ་ན་ཡ་དེ་ན་ཙོགས་ལ་ཁེམ་ཐོག་ཙེ་ར་ཡི་ཏུ་བག་ཅི་མ་ཅོས་ད་ཁོང་མ་ཞབས་སོག་གང་ཅན་ཡོད། དེ་ན་ཙོགས་ལ་དེ་ནི་རྒྱ་གར་རི་ཤིང་ང་བམ་མདའ། རྒྱ་ཤིང་བམ་མདའ་ཅོ་ཅེས་དང་དེ་ནི་དེ་ན་ཙོགས་ལ་ཙོག་རྡོ་ཨ་མགྱོགས་ཅོ་ཅེས་གུན་དེ་ནི་ཁོང་ང་ཏང་མ་སྐུ་དྲིན་ཆེན་མོ་དོན་ཅི་སོང་པིན་ནེ་ཟེར་ར་མཉམ་པོ། དེ་ཀ་སྔན་མ་ཡང་ཉེ་རང་ལེ་དེ་ནི་ཁ་མ་རན་ཁ་ཅིག་སོང་སེ་ཉེ་རང་ལེ་འདུག་འདུག་འདུག་བདེན་པ་འདུག་མ་ནི་ཝན་ལེ་བློན་པོ་ཉེ་རང་ནི་དམག་ཁྱོང་ཅེས་སི་གྲ་སྒྲིག་ཅོ་ཐིག་རག་ཟེར་ར་མཉམ་པོ། ད་ཅི་ཞུན་ཝན་ལེ་བློན་པོ་ཨ་དམག་ཅིག་བཏང་ན་ནི་བློན་པོའི་ཀ་ལོས་ན་མི་ལོ་ཨ་ཀ་ཟུག་ཤ་ཆོ་ཧ་ལ་ད། ཁོ་ཡང་ཀ་ལོ་ཀ་ནི་དཔའ་བོ་ཞིག་ཀ་ནི་ཡོད་འགྲོ། ཡ་དམག་ཅིག་ཀ་ནི་ཡོད་འགྲོ་བསམ་སྟེ་ཁོང་གཏིང་མོ་སྒང་མཁར་ལ་སྐྱོད་དེ་བཞུགས་སོག་ཇུ། དེ་ནས་གཏིང་མོ་སྒང་མཁར་ལ་སྐྱོད་དེ་བསམ་པ་རྒྱ་བཏང་སེ་ན་བབས་སྟངས་པོ་ད་ཅི་ན་ང་ཏང་ལྷ་དམག་ཅིག་ཁྱེར་ར་རྒྱལ་ཟེར་ཏེ་ཉེ་རང་དེ་ཁོ་ལེ་དམག་སྐུལ་བཏང་སེ་དེ་ནས་དམག་ཅོ་མཛད་དེ་དེ་ནས་དམག་གུན་ལ་ཉེ་རང་ཀ་ས་ལ་མཛད་ཐོག་དེ་རེ་ཧེ་དམག་མི་གུན་དམག་དཔོན་གུན་དེ་ནས་ཝན་ལེ་བློན་པོ་ཀ་ཟུག་ཅོས་སང་ད་ང་ཏང་ཟུམ་སེ་ཁྱོང་ལོ། ཅི་ཡ་ཟེར་ན་ཁོས་ང་ཏང་ལག་ལ་དམག་གང་ཆ་ཅོ་ལུག་ལོ་ཟེར་ར་ཚེ་ཉེ་རང་ལེ་ཚང་མ་པན་ཕིལ་ལོག་སོང་ཏོ་ཉེ་རང་ཝན་ལེ་བློན་པོ་དམག་ཅིག་ད་ག་ཟུག་གི་ཁྱེར་ན་ལ་བསམ་སྟེ་ད་ཡིན་ནང་རྒྱལ་པོའི་བཀའ་ཉེ་རང་ལེ་རི་ན་བབས་མཁན་རྡོ་ཙོགས་ཟེར་ནོག་ཇུ། རྒྱལ་པོའི་བཀའ་གྱེན་ལོག་ཅིག་སུའང་ཅོ་ཉན་ཅེས་མེད་ཀག་ཉན་ན་མེད་ཀག་བསམ་སྟེ། དེ་ནས་དེ་དམག་མི་གུན་ནི་དཔོན་པོ་གུན་ནི་བསམ་པ་མ་ཆེན་མོ་བཏང་སོང་ཉེ་རང་ལེ། ད་ཝན་ལེ་བློན་པོ་དམག་ཅིག་ཁྱེར་ན་དམག་གི་ནང་མི་ཤི་ཡ་ནོག་གླིང་ལ་ཁྱི་ཤི་ཡ་ནོག་ཟེར་ཏེ་དམག་གི་ནང་ཤི་ཆད་མང་པོ་ཆ་ནོག་ད་མི་མང་པོ་ཨ་སྐྱོན་ཆ་ནོག། ད་ཐབས་ཤིག་ཀ་ཟུག་ཅོ་རྒྱལ་ཟེར་པ་དེ་ནས་ཁོང་བ་ཅིག་ཉེ་རང་ཝན་ལེ་དག་སེ་སུམ་མདོའི་ནང་བཞུགས་ལ་སོང་སྟེ་འདུག་པ་སང་ཉེ་རང་ལེ་དེ་རུ་ར་རྫི་ཡོང་ཀ་ཉེ་རང་ཤིང་ནན་མཁན་ཡོང་ཀ་བ་ལང་བ་རེས་པ་བོང་རེས་པ་ཡ་ར་རེས་པ་ཡོང་བ་དང་མཉམ་པོ་དེ་ནས་ཁོང་དྲིས་ཀ་ཝན་ལེ་བློན་པོ་བཞུགས་སེ་ཡོད་ད་ཟེར་པ་ཡོད་བློན་པོ་བཞུགས་སེ་ཡོད་ལེ་ཟེར་པ་ཡ་ཡ། དེ་ནས་ཟེར་པ་ད་ཁོང་ཉེ་རང་གསང་བའི་ཚུལ་ལ་མ་ནི་ཅི་འདུག་གང་འདུག་ལྟ་ལ་ཉེ་རང་ལེ་ ཝན་ལེ་ཡུལ་ལ་སྐྱོད་ཏོག་ག་ཇུ། ཡུལ་ལ་སྐྱོད་ད་དང་མཉམ་པོ་བདེན་པ་ཡུལ་ལ་ཉེ་རང་ལེ་ནག་པོ་པ་ཞུ་ཁན་ནི་མི་ཁ་ཅིག་ཝན་ལེ་བློན་པོ་འགྲིག་ག་མེད་ཀག། ཁོང་ཏེ་བོ་ན་མཉམ་པོ་ཐུག་ག་མཛད་ཏོག་ག་ཇུ། ཏེ་ནེ་ཅི་ཡོད་ལ་འོ་ནི་ང་ཏང་ཝན་ལེ་བློན་པོ་ག་ཟུག་ཞིག་ཡོད་ཟེར་པ་ཝན་ལེ་བློན་པོ་ཡོད་ལེ་མ་ནེ་ཅང་ཁོ་རང་བཞུགས་སེ་ཡོད་ད་ཨིན་ནང་དང་ཏེ་ནེ་ཁོང་ང་ཙ་པིག་ཞིག་ཐེ་ཚོམ་ནང་རྣམ་རྟོག་ཏེ་ཕི་ཡ་ཡོད། ཅིག་ད་ཉེ་རང་ལེ་ལ་དྭགས་སི་རྒྱལ་པོས་མ་འགྲིག་ཁན་བེ་ཅས་ཏེ་དམག་ཁྱོང་ནུག་ཟེར་ཁན་ཅིག་ཚོར་ཏེ་འདུག་ལེ། གཉིས་པ་ཁོང་རང་ང་ཏེ་ནེ་སྲས་སྲས་མོ་ཞིག་མི་འབྱོར་ཅེས་པའི་བཞག་སྟེ་ཏེ་ནེ་ཁོང་ཡང་ང་ཏང་ཝན་ལ་ཁོ་རི་ནང་ན་པདྨ་ཞུ་ཁན་ཅིག་ན་མཉམ་པོ་ཏེ་ནེ་ཁོང་གཉེན་འབྲེལ་ཆ་ཁན་བེ་བཞག་སྟེ་ཏེ་ནེ་སྲས་སྲས་མོ་དང་ཡ་རྒྱལ་པོའི་རྒྱལ་རྒྱུད་སྤེལ་ཁན་ནི་སྲས་ཤིག་དང་གཉེན་དྲུང་སྤེལ་ཁན་ནི་སྲས་མོ་ཞིག་མེད་ཁན་བེ་བཞག་སྟེ་ཐུགས་བརྩེར་འདུག་ལུ། ཏེ་ནེ་ཐུགས་བརྩེར་ཡོད་ཁན་བེ་བཞག་སྟེ་ཁོང་དོན་དག་མ་ནེ་མང་པོ་དོན་ཐིག་རག་དང་དེ་རིང་ཟེར་པ་དོན་དག་དོན་ན་ནོག་ཟེར་པ་དོན་དག་མ་ནེ་དོན་ཐིག་རག་ལེ་ཟེར་པ་ཏེ་ནེ་ནག་པོ་པའང་ད་ང་ཏང་ཚང་མ་ཉེ་ཞ་ཚང་མ་མ་ནེ་ཡུལ་ལ་མཐུན་ཏེ་འདུག་ན་ཡུལ་ལ་བཀྲ་ཤིས་ཤིག་ནོག་འགྱུར་ལེགས་ཤིག་ནོག་ཏེ་ཕི་ཡ། ཏེ་ནེ་ང་ཏང་དོན་དག་མ་ནེ་མང་པོ་སྐོལ་ཨིན། ཏེ་ནེ་ཉེ་ཞ་རང་རྒྱལ་པོ་སྐུ་མདུན་ལ་ཏེ་བོ་ཁྱེར་ར་མཛད་ཟེར་པ། ཏེ་ནེ་ཁོང་མ་ལྡད་པར་བདེ་མོ་བཀོལ་ཏོག་ག་ཇུ། ཏེ་ནེ་དོན་དག་མ་ནེ་ཁོ་རང་སྐོལ་བཅུག་སྟེ་ཉེ་རང་དོན་དག་དོན་ཏེ་ན་ཏེ་དོན་དག་དཔུང་པ་ཅིག་གཉིས་ཤིག་ཁུར་ཏེ་ན་ཉེ་ནག་པོ་པའི་མི་ཅིག་གཉིས་ཤིག་སོང་ཏོག་ལེ། བློན་པོ་ཡོད་ཚ་ལེ། ཇུ་བློན་པོ་མཁྱེན། ད་དག་ས་ཚུགས་པ་ནི་ང་ཞ་མ་ཤེས་སོག་མ་བཀབ་སོག། ད་ཅི་ན་ང་ཞ་དགོངས་པ་སལ་དོན་དག་རྣམས་ས་མཛད་ཟེར་པ་ཏེ་ནེ་བློན་པོའང་ཐུགས་ངེས་ཏོག་ཇུ་ད་ལེ། ད་ཅི་ན་ཝན་ལ་ཡུལ་བོ་གྲོང་གསུམ་18པོ་ཡ་ཕུམ་མདོ་གཅིག་སོང་སྟེ་ང་ཏང་ཡུལ་བོ་བཞེངས་ཅེས་ཨིན་ནོག། དག་ས་ང་ཏང་ཡུལ་བོ་ལགས་ལུང་རྒྱའི་ནང་མ་མིང་ཆད་དང་སྐད་གྲགས་ཅན་ཡུལ་ཨིན་ནོག། ད་རུང་ང་ཏང་ཞབས་ཏོག་ཙམ་ཉན་ཕུལ་ཅེས་སོང་བསམ་སྟེ་ཏེ་ནེ་ཁོང་ཉེ་རང་ལེ་དོན་དག་དོན་ཏོག་ཇུ། དོན་དག་དོན་ནི་ད་ལུ་དང་སོགས་ཉེ་རང་ལེ་ལུ་ཁྱོང་ཁྱོང་དོན་དག་བན་ཆ་དོན་དག་ཚན་ཏེ་ཁྱོང་སོག་ལེ། ཚན་ཏེ་དོན་ནི་དོན་ནི་ནང་ཕི་ཏོག་ཕི་ཏོག་ཉེ་རང་ལེ་ཁོང་ཙ་པིག་ཞིག་ར་རོས་ཏོག་ག་ཇུ། ཚན་ཏེ་བེ་བཞག་སྟེ་ར་ཟི་ཏོག་ག་ཇུ། ཏེ་སོང་པ་སང་ན་ཉེ་རང་ལེ་གཞན་ར་ཡི་ཟེར་ཏེ་ཏུ་བག་ཟེར་ཏེ་མགྱོགས་ཟེར་ཏེ་ཁོང་ངི་ཀ་ལོ་ཅེས་མ་ན་མེད་ཀག། ཨིན་ནང་ཏེ་ནེ་ཁོང་རང་སྐུ་སྡུག་ལ་དོན་དག་ཚན་ཏེ་དོན་ཁན་བེ་ཆ་ཏེ་ཙ་གི་ཟང་ཟིང་ངེ་སོང་པ་སང་ན་ཏེ་ནེ་ཨི་ཚང་ཀ་ཉེ་རང་ལེ་ཏང་ཏོང་ཏོང་ཏོང་ད་མ་ནེ་ཡང་ཅང་ཉན་ཅེས་མ་ནོག་ཐབས་མེད་ཀག། ཆ་ལི་ཁྱོང་ཆ་ལི་ཁྱོང་ཟེར་པ་ཆ་ལི་མ་ན་ཆེན་མོ་ནག་པོ་ཁྱོང་ཟེར་ན་བློན་པོ་ཧྲིལ་ཆ་ལི་ནང་བཏུམ་ཟེར་ན་ཁྱོངས་ཏོག། ད་ཁྱོངས་ཏེ་ཁྱོངས་ཏེ་ཉེ་རང་ད་ན་ཁོང་ཚང་མ་ཉེ་རང་ཨིན་ན་ཉེ་རང་ལེ་མི་ཤི་ཆད་ཟེར་ཏེ་རྟ་ཤི་ཆད་ཟེར་ཏེ་ཡ་མི་ཏུ་ར་སྐྱོན་མ་ནེ་བཞུགས་མ་བཅུག་ག་ཉེ་རང་བློན་པོ་ཁོ་རང་ཟུམ་སེ་ཁྱོང་ཅེས་པོའང་ཁོང་ལྡད་པ་མ་རྒྱལ་ལ་བཀོལ་ལ་མཛད་ཏོག་ཇུ། ཏེ་ནེ་ཁྱོངས་ཏེ་ན་ལེ་ང་ཏང་རྒྱལ་པོ་ཁོང་ལྟ་ད་མཛད་ཏོག་ཇུ། ཡ་རྒྱལ་པོ་མཁྱེན་ད་ཝན་ལེ་བློན་པོ་ང་ཞ་ཆད་པ་ལྷག་པ་ནོར་བ་འཁྲུལ་བ་ཅི་སོང་སེ་ཡོད་ནང་ང་ཞ་ཁྱོངས་སེ་ཉེ་རང་ཕུལ་ལ་ཅེས་པར་ལྟས་པ་སང་ན། ཏེ་ནེ་ཝན་ལེ་བློན་པོའི་ཆིབས་པོ་མ་ང་ཅན་ཡོད་ཀག་ཟེར་དུག་ག་ཇུ། ཆིབས་ལ་གཤོག་པ་ཡོད་ཀག་ཟེར་དུག། དག་ས་ཉེ་ཞ་ཝན་ལེ་ནང་སྐྱོད་ཟེར་ན་ཝན་ལེ་ནང་འདྲ་སྐུ་གཉིས་སྐུ་བརྙན་གཉིས་བཞེངས་སེ་དུག། ཅིག་ཅིག་པོ་ཞི་བའི་ཚུལ་ལ་ཅིག་ཅིག་པོ་མདང་ཉེ་ཐུབ་ཅིག་རང་ཉེ་རང་ལེ་ཁྲོ་བོའི་ཚུལ་ལ་བཞེངས་སེ་ཡིན། ཏེ་ནེ་ཏེ་ནང་རྟ་གཤོག་པ་ཚངས་པ་རེ་གཤོག་པ་རྐྱང་ཁན་ནི་དཔེ་ཅིག་ལེ་ཝམ་མདའ་བསྣམས་ཁན་ར་ཡི་བསྣམས་ཁན་སྒྱོགས་རྡོ་བསྣམས་ཁན་ཏེ་ནེ་མ་ནེ་ཁོ་རང་མ་ནེ་དཔའ་བོའི་ཚུལ་ལ་ཉེ་རང་ལེ་གླིང་རྒྱ་ལམ་ཆེན་མོ་གེ་སར་ཙོགས་ལ་ང་ཞའི་པིང་ཡ་ཟེར་ཁན་མི་ཀ་མཛེས་ཏེ་ཡོད་ཇུ། ད་ཏེ་སྟིང་ནེ་ཉེ་རང་ལེ་ཏེ་ནེ་ཁོང་རྟའོ་མ་ནེ་ལོང་ལོང་ཅོས་སེ་རྗེབས་ཏོག་ཇུ། རྟ་རྗེབས་སེ་སྟིང་མོ་ན་ཁོང་ཡང་རྟའི་ཀ་ཆིབས་ཞུགས་སེ་ན་མཁར་རྫོང་ལ་ཕྱོགས་ལ་ཁྱེར་ཏོག་ཇུ། ཏེ་ནེ་མཁར་རྫོང་ལ་རྒྱབ་པ་ཏེ་ཙ་ན་གངས་མ་ན་མང་པོ་ཡོད་ཀག། ལ་ཡོད་ཀག། ལུང་ཡོད་ཀག། ཏེ་ན་ཏེ་ན་མ་ཧྲན་ཏེ་ནགས་བར་དོ་སྟན་ན་མཛད་ཏོག་ཇུ། ད་ཏེའོ་སྟན་ཏེ་ཉེ་རང་ལེ་ཁོང་མཁར་རྫོང་ལ་རྒྱབ་སེ་སོང་སྟེ་ན་ཡུལ་ཅིག་ག་སླེབས་པ་དང་མཉམ་པོ། ཏེ་ནེ་ཏེ་ནང་ཕངས་སེ་བོར་པ་སང་ན་ཏེ་ནེ་ད་བློན་པོའི་བསམ་ཏོག་ད་ང་ཅི་ནང་ཤི་ཅེས་ནི་སོང་བསམ་སྟེ་ཉེ་རང་ལེ་ད་ཏེ་ཟེར་ན་ཁོ་ཁྱུད་ནང་སྟོབས་ཅིག་ཅི་ཟེར་ན་སྤྲུལ་པ་ཨིན་ཁན་བེ་བཞག་སྟེ་ཏེ་ནེ་ཕྱི་མའི་ལམ་མ་ཆ་ཅེས་སི་ཁྱུད་ཅིག་ཡོད་ཀག་ལོ་ཨ་ལེ། ང་ཞའི་མིང་ལ་ཟེར་ཅེན་ལ་ཁོ་ད་དག་པོ་ཐུག་ཀག་མོལ་དུག་པ་ཇུ། ཏེ་ནེ་ཕྱི་མའི་ལམ་མ་སེང་གེ་ཆོས་རྒྱལ་ཐུག་ག་མཛད་དེ་ཁོང་ལོག་སེ་ཡོང་བ་དང་མཉམ་པོ། ཏེ་ནེ་ཁོང་གཟུགས་པོའི་ཀ་ན་ནམ་ཅོག་ཅིག་བཅད་ད་ཡ་སྣ་ཁུང་ཅིག་བཅད་ཁྱིའི་བི་ལ་ཅིག་གི་བཅད་བཏང་པ་སང་ན་ཏེ་ནེ་ཁོང་ཏེ་ཀ་ན་ཁུར་ཏོག་ཇུ། ཁས་ལེན་ཅོས་སོག་དམ་བཅའ་ཅོས་སོག། ད་འི་གཟུགས་པོ་ཕེ་ཏེ་རལ་བའི་ནང་ང་མ་ན་མི་བཞུགས། ཧ་ལེ། ང་མི་བཞུགས། གལ་ཏེ་གཟུགས་པོ་ཕེ་ཏེ་རལ་བའི་ནང་བཞུགས་ན་འི་ང་མ་རན་ཁན་ཚང་པའི་ང་མང་ང་ཐུ་བ་ཅོ་ཅེས་ཟེར་ནོག། ནག་ནག་ཅོ་ཅེས་ཟེར་ནོག། ཏེ་ཕི་ཡ་ང་མི་ཚེ་གང་མ་ཚེ་ལོ་500་ཏེ་ཨིན་ན་ཙོགས་ལ་མི་གུན་ལ་ལྷ་བམ་སེ་ཚུལ་ལ་བློན་པོ་བམ་སྐན་ནི་ཚུལ་ལ་ཡ་སུའི་རྐུན་མ་རྐུ་སེ་ན་ཏེའོ་ཕིང་ཅེས། སུའ་ནད་ཡོང་སེ་ན་ཏེའོ་ནད་པོ་ཐས་པོ་སྟན་ཅེས། ཡང་སུའ་ཉེ་རང་ཁྲ་ཕྲུ་གུ་མ་འབྱོར་ར་ཡོད་ན་ཏེ་འོང་ལ་ཁྲ་ཕྲུ་གུ་འབྱོར་བཅུག་ཅེས། སུའ་ཡ་བེས་ལ་ལ་བིང་ན་ཏེ་འོང་ལ་ང་ཞའི་ལྷའི་སྐུ་ལ་ཐུགས་ཐག་སྟངས་སེ་ཏེ་ནེ་ཁོང་སྐྱོབ་ཅེས་ཁོང་སྲུང་ཅེས་སི་ལས་པོ་ངས་ཅོ་ཨིན་ཟེར་ཏེ་ཉེ་རང་ཏེ་ཀ་ཁས་ལེན་མཛད་དེ་ན་ཁོང་ཏེ་ཀ་གྲོངས་སོག་ཞུ་ཡ། ད་གྲོངས་ཏེ་ན་ཁོང་སེམས་ཉིད་པོ་ཏེ་ནེ་ང་ཞའི་ལྷ་ཞིག་གི་ཚུལ་ལ་དག་ས་བམ་ས་ནོག་ཞུ། ཏེ་ནེ་ལྷའི་ཚུལ་ལ་ཀ་ཟུག་གི་བམ་ས་ནོག་ཟེར་ན་ང་ལེ་ཡ་ཡོད་ཙ་ན་ཉེ་རང་ང་ཞའི་ཞ་བོ་པའི་ཨ་ཅོ་པདྨ་ཟེར་ཁན་པོ་ལེ་ཡ་ཡོངས་ལེ། ཅི་སོང་ང་ཅོ་ལེ་ཅི་ཡ་སྐྱོད་ཞུས་པ་སང་ན་ཏེ་ནེ་ང་ནི་མ་ན་ཚ་བ་ཚུ་བའི་ཆ་ཁན་ཅིག་སོང་ངོ་རུག། རིན་པོ་ཆེ་ཅིག་མཇལ་ལ་ཁྱེར་ན་ཟེར་པ་ཏེ་ནེ་ངས་སྐྱབས་རྗེ་རྟོགས་ལྡན་རིན་པོ་ཆེ་ཞིང་གཤེགས་དམ་པ་ང་ཞའི་ཆོས་རྗེའི་སྐུ་མདུན་མཇལ་ལ་ཁྱེར་སྤིན་ཡ་ལེ། ཏེ་ནེ་ཅི་སོང་ཨ་ཞང་རང་ང་ཟེར་པ་ཏེ་ནེ་ང་མ་ནེ་ཏེ་ངོ་ཤེས་ན་ཡོང་སེ་ར་ཟིང་རོ་སེ་གཉིད་ཅིག་སོང་ལ་མ་མཁྱེན། ཏེ་ནེ་གཉིད་ལ་སོང་སྟེ་ནམ་ལངས་ཤིག་ག་མི་དཀར་པོ་གོན་ཁན་ཅིག་སམ་དལ་རིང་མོ་ཅན་ཅིག་ཕོ་ཏིབ་སྣམས་ཁན་ཅིག་སྟོད་ཐུང་སྟོད་ལ་སྣམས་ཁན་ཅིག་གིས་ཡ་ལོངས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 ་པདྨ་ལོངས་ང་ཏང་ཆ་གོས་སེ་ནོག་ལོངས་ཟེར་པ། ངའང་ཨིན་མེད་ལ་ཉེ་རང་ཀོག་ལངས་ལེ། ཀོག་ལངས་སེ་ན་ཉེ་རང་ཨ་ལེ་བང་ངི་ཀ་ཨར་ཏི་ཙ་དར་ཡོད་ཚུག་ཏེ་བོའང་ཅིངས། ཏི་བི་ཡོད་ཚུག་ཏེ་བོའང་གོནས། ཡག་ར་ས་ཟེར་སེ་ཀ་བིངས་སེ་ཡོང་ཉམ་པོ་ཏེ་ཀ་ཝན་ལ་པ་ཤར་པ་ཚང་མ་དུས་སེ་དུག་ག་ཇུ། མ་ནེ་ཚང་མ་དུས་སེ་དུག། ང་མ་ནེ་ཚང་མ་ཤེས་ལེ། ཏེ་ནང་ན་མིང་རེ་རེ་པི་ནང་ཉེ་རང་ཨ་ལེ་སྐུ་ཏེ་ནེ་ཉེ་རང་ཨ་ལེ་སྐུ་ཟུགས་སེ་ཡོད་ཁན་ནང་དུག་ཡ་སུ་སོན་ཏེ་ཡོད་ཁན་དུག་སོན་ཏེ་མེད་ཁན་ནང་བཞུགས་སེ་དུག། ལོ་ཡ་མཚན་དུག། ངས་དགེ་བཤེས་ཝན་ལེ་ཤར་པ་འོང་དུས་སེ་དུག་ཟེར་པ་སང་ན་ཡ་སྐྱོད་པདྨ་ལེ་ཟེར་པ་ལུ་མ་ལུས་ཀ་ཏང་ཁེས། ཁེས་པ་ཉེ་རང་ང་ཤི་ལ་ཟེར་ས་ལེབ་ལེ། ཤི་ལ་ལེབ་པ་དང་ཉམ་པོ་ང་རི་ཁང་པའི་མདུན་ལ་ལེབ་པ་ཉམ་པོ་འོ་ཡ་མཚན་ཅིག་ངའི་ཁང་པ་ཙོགས་ཤིག་ག་ལ་བསམ་ཁན་ཅིག་ངའི་ནང་ན་ཡོང་ཟེར་ལེ། ཨིན་ནང་ཉེ་རང་ལེ་ཤར་པ་འོང་ནེ་ལུ་ཏང་ཁེས་པ་སང་ན་ཝན་ལེ་ཆུ་ཚན་ཙ་ཟེར་སེ་ནང་ལེབ་ལེ། ཆུ་ཚན་ཙ་ཏེ་ཀ་ན་འཛགས་སེ་ཉེ་རང་ད་དགུན་ལེབ་ཀྱིན་ནོག་ལེ། ཏེ་ཀ་མ་ན་གངས་སི་ལ་ཞིག་དུག་ལེ། ཏེ་གངས་སི་ལ་གོའི་ཀ་ཅབ་ལེབ་པ་དང་ཉམ་པོ་ང་གཉིད་ཚ་དེ་ཡ་ལེ། ང་སྣང་ཡོང་སེ་ཉེ་རང་ལེ། ཡོང་ང་ཉམ་པོ་མ་ནེ་ང་ད་ཟན་མ་ནེ་ཅི་ཐོང་ནོག། ད་ལྟར་དཔེ་བོས་ང་སྨྱོས་ཏེ་ནོག། ང་མ་ནེ་སྨྱོན་པ་གྱུར་ཏེ་ནོག་ཟེར་པ་ཉེ་རང་ལེ། ཏེ་ཀ་ལེབས་ཏེ་ཉེ་རང་ལེ་ལྟ་དང་ཉམ་པོ་གངས་སི་ལེ་ཀ་གངས་ཅན་ལ་ཉེ་རང་ལེ། གངས་ཅན་ལ་ཡོད་ད་དང་ཉམ་པོ་ཏེ་ནེ་ཨིན་འོས་པ་ན་ཝན་ལ་ཧི་ལིང་ཤོར་ཡུལ་པ་འོང་ལ་ཡ་པདྨ་སོར་པདྨ་སོར་ཟེར་པ་ཡུལ་པ་ཕོ་མོ་གསུམ་ཉེ་རང་ལེ་པདྨ་ཙལ་ཅི་ལ་བིང་པ་ཁོ་གངས་ཅན་ལ་ཡོད་ཁན་ཉེ་རང་ལེ། རྐང་པའི་རྗེས་ཅ་དེན་ཅ་དེན་ཅ་དེན་ན་ཉེ་རང་ལེ། ཏེ་ནེ་པདྨ་ཉེ་རང་ཏེ་ཀ་ན་ཆུ་ཚན་ན་ཕབས་སེ་ཁྱོངས་སེ་སྟིང་པོ་ན་ཏེ་ནེ་རྟོགས་ལྡན་རིན་པོ་ཆེ་ཏེ་མོལ་ལ་རག་ད་ཉེ་རང་ལྷོན་པོ་བམ་ཤེས་ཨིན་ནོག་ཨེ། ཏེ་ནེ་མཚམས་ལ་བཞུགས་ཞུས་པ་སང་ན་ཏེ་ནེ་པདྨ་མ་ནེ་ཨང་དང་པོ་མཚམས་ལ་བཞུགས་ས་མཛད་དེ་ཏེ་ནེ་ཁོ་ཨ་བདེན་པའི་ཉེ་རང་ལེ་ཏེ་ནེ་ལྷོན་པོ་མ་ནེ་བམས་སེ་མཛད་པིན། ལྷོན་པོ་བམས་སེ་ཏེ་ནེ་མི་གུན་ལ་ཐུགས་ཐག་གུན་མ་ནེ་ཏན་ཏན་ཏིག་ཏིག་སལ་ལད་པིན། ཀའོ་ཏེ་ནེ་ང་རང་མི་གུན་ནེ་ཚོར་ཏེ་མི་གུན་ལ་ལྷོན་པོའི་ཀ་མ་དད་པ་ཆེན་མོ་ཡོད་པིན་ཇུ། དག་སྣང་ཆེན་མོ་ཡོད་པིན་ཇུ། ད་རུང་ཨང་ཏེ་ནེ་ལྷོན་པོ་དང་དེ་རིང་ད་བམས་ས་མི་རུག་ཨིན་ནང་བམ་ཤེས་སི་རེ་བ་ནོག་ཇུ། མ་འོངས་པ་ན་ལྷོན་པོ་ཡང་སྐྱར་ཝན་ལ་ཡུལ་ལ་སྐྱེ་ཅེས་སི་ང་ཞའི་གསོལ་བ་སྨོན་ལམ་ཨིན། ཚང་མ་ལ་ཐུགས་རྗེ་ཆེ།